Radio Veritas Asia နန်ခွေလူစမွဲစတ ပပျုံၡူအစရလၢ 16 ဒိၣ်နီၤလီၤ. ပပျုံၡူအ 16 ဒိၣ်နီၤ လၢ website ဖၢ, Facebook ဖၢ, YouTube ဖၢ, Instagram မၢဒဲး, Twitter ဖၢ ပခိၣ်နၢ်ထၢၣ်န့ၢ်ဝံၤယိာ်လီၤလီၤ. ပၢ်လၢ အအဲၣ်ဒိးခိၣ်နၢ်ထၢၣ်လၢ website ဖၢလၢဖးအဂၤ account နီၤ မၢဝံၤဒၣ် pwokaren.rvasia.org နီၤလီၤ. ပၢ်လၢ အအဲၣ်ဒိးယိၣ်စဲးခိၣ်နၢ်ထၢၣ်မးလၢ Facebook ဖၢ, YouTube ဖၢ, Instagram မၢဒဲး, Twitter ဖၢလၢဖးသံအဂၤ account နီၤ မၢဝံၤဒၣ် RVA ပူကရ့ၣ်နီၤလီၤ. အၢႆၵွံဘၣ် ထီဘိမုၢ်ကွၢ်ထီ အလိၣ်သံဧၢ, အထီဘိယီၤ မွဲပကနၣ်ဂၢၢ်ဘၣ် မုၢ်ကနံၤယီၤအဂၤ သတးထိၣ်အပရၢ လၢဆ့ဃံနီၤလီၤ. စလူကၤ အဆၢဒိၣ် 9 အဆၢဖိ 18 ထီစိလၢ 22. စမၤတၢ်လၢဘါထုကဖၣ်စၢၤလၢစကဒုအလၢ်တၢ်, အထံၣ်ဖျါသံအီၤလၢအသိးနီၤ, အဝဲဒၣ်အၣ်စၣ်အဝဲသ့ၣ်တၢ်စ့ဝဲ, ပခမျၢၢ်ဒီးမွဲအစ့လၢယမွဲပာ်လၤလဂၤလၢ် အဝဲသ့ၣ်ချၢဆၢစၢၤတၢ်စ့ဝဲ, ပဘၣ်တံၢ်စၢ်စၢၤစယီၤဟၣ်, အဂုၤအဂၤလၢနနၢ်စ့အ့ၣ်လၢယၤ, အဂုၤအဂၤလၢနနၢ်စ့ဝဲ, မ်လၢဖျိလဂၤဂၤဃဲထၢၣ်ထဲဝဲလီၤ. အဝဲဒၣ်စ့ဝဲသ့ၣ်, အံၤမွဲနသံၣ်ဝဲဒၣ်ယီၤ, နသံၣ်စ့လၢယမွဲပာ်လၤလဂၤလၢ် စပံးတၢၣ်ချၢဆၢစၢၤတၢ်စ့ဝဲ, နဝဲဒၣ်ယီၤ နမွဲယွၤအခရံာ်လီၤ. အဝဲဒၣ်မၤလၢအဝဲသ့ၣ်, ဘိသိၣ်အထီလီဘၣ်စ့ၢ်နီၤလၢပနၢ်ဂၤလဂ့ၤစ့ဝဲ, ပၡါဖုခွါယီၤ မိၢ်ဘၣ်စၢၤအမ့ၢ်တၢ်, မိၢ်ဘၣ်စခွဲးၡိၣ်ခွဲးဝဲလၢပသက့သးစၢ်သ့ၣ်, ဒဲးလၢပလုၢ်စၢၤအဒူၣ်သ့ၣ်, ဒဲးလၢပကွဲးလံာ်သ့ၣ်အဆူၣ်ဖၢတၢ်, မိၢ်ဘၣ်စမၤသံဝဲတၢ်, လၢသၢနံၤလၢနံၤနီၤ, မိၢ်ဃဲထၢၣ်ထဲဝဲလီၤ. မွဲကစၢ်ယွၤအသတးထိၣ်အပရၢလီၤ. ယဒုၣ်ယဒါသံ မၤနးမၤစၢ်ယၤ, မိၢ်ယူၤလၢယၤကိးမုၢ်နံၤ အကွီဘၣ်ပခိၣ်နၢ်အဆၢပူၤတယၢ်, အထီဘိယွၤ ထီယိဝဲဒၣ်လၢတၢ်ဘၣ်အနုာ်ယိနီၣ်အဆီ မုၢ်ကနွံယွၤအဂၤ အိၣ်ဒိၣ်ရၤလၢထဲဘၣ်ဝဲလၢ တၢ်ဘၣ်ဒဲ စဲးစဲးထၢၣ်စၢၣ်ဖၢတၢ်အဂၤနီၣ်လီၤ. အကွီဘၣ်ပခိၣ်နၢ်အဆၢပူၤတယၢ်, ကစၢ်ကစၢ် အီၣ်မုာ်မုာ် သံမုာ်မုာ်လါနၢ်ဂ့ၤ ဘၣ်ဒါစၢၤယၤဝဲလၢ စသၢၣ်အၢတၢ်အၢအထီနီၣ်အဆီ ဘၣ်နၢ်ဂၢၢ်ဝဲလီၤ. တခါကမှဲနၢမ့ၢ် စသးမၢၢ်လမ့ၢ်နီၣ် ပဂၢၢ်ခူၣ်ဖူၣ်လဂၤအဂၤ အီၣ်ကံၤထၣ် တၢ်အဆီဂဲၢ်ဒဲ အဂဲၢ်ဘၣ်အကၢဒူၣ်ထၢနီၣ်ဂီၤ ဒါစၢၤယၤစၢန့ၢ်ဘိသံလၢ်အဆီ ထူၣ်ဃီထၢၣ်ဝဲလၢ စဲးစဲးစၢၣ်ယိဂီၤ အထီလၢယၤအဂၤ ကစၢၢ်လ့ထၢၣ်ဝဲကန့ၢ်ဘိသံလၢ်နီၣ်လီၤ. စနီၣ်အဆီ အကွီဘၣ်ပခိၣ်နၢ်ဆၢပူၤ တၢ်ဘၣ်ဖုၣ်သံနၢ်စ့ၣ် လၢလၢ်လၢ် လၢဆီဆီအဖၢ ပစလ့စထဲ စထူၣ်စူၤအဝံၤအသိး ကစၢၢ်စဲးအုထၢၣ်အဂၤ တဲဝဲထၢၣ်သးမွဲအ့ၣ်ဧါ. ဆၢလၢဝဲခူခူ စဂီၢ်ခၣ်ကိးဂီၤဒဲးအထီနီၣ် ဝဲစၢၤယၤထၢၣ်ဒၣ်မ့ၢ်အပိာ်ဂီၤ မၤလၢထၢၣ်ဒၣ်ကိးဂီၤဒဲး စဂီၢ်ခၣ်ကိးဂီၤဒဲးအထီနီၣ် ပစီမီၤအဃၣ်ထၢၣ်ဒၣ်တၢ် မုၢ်မုၢ်သံ အဃူဒုးအၣ်အံၤဘၣ် ထၢၣ်အဝံလဖးနီၣ် ပအၣ်အီထၢၣ်ဝဲတၢ် ပစီမီၤအဃၣ်ထၢၣ်ဒၣ် ဖုသးအသးမၢၢ်အထီ ပဒၣ်ထၢၣ်ထဲဘၣ်ဝဲ စၢထံၣ်လၢဖဲဝံၤအထီနီၣ် မုၢ်မုၢ်လဂၤ ယိထၢၣ်ဒၢဂီၤ တဝၢ်ကတဝၢ်ဒဲးကတဝၢ် နုာ်လၢဆဲးလၢထၢၣ်လၢပၢ်အယံၤအဃၢၤဂီၤ ဘၣ်အၣ်စၢ်ထၢၣ်စၢၣ်တၢ် ဘျုးအၣ်ဘျုးအီထၢၣ်အံၤဘၣ် မွဲမုၢ်မုၢ်အပလၢၢ်ဒၢဒၢ ရှါက့လဘ့ၣ်နီၣ် မၤလၢထၢၣ်အံၤဘၣ်နီၣ်လီၤ. ဘိနီၣ်သိး ဘၣ်ဆဲးထၢၣ်လၢစသးမၢၢ်ဖၢသၣ်အဖၢကိနီၣ်အဆီ ပဝဲသံၣ်ထီၣ်အလိၤ ဘၣ်ဃူဒူၣ်ထၢၣ်ဝဲဒၣ်လၢ ရှါလဂၤ အစသးမၢၢ်ဖၢနီၣ်လီၤ. လၢအဖီခွံအထီ ပအီၣ်ဘၣ်မုာ်မုာ်လါလါ စသးမၢၢ်နီၣ် ပစီမီၤအဃၣ်ထၢၣ်ဒၣ်ဘၣ်ဝဲကိးဘျၢဒဲးအထီ ယဒၣ်ထၢၣ်ဒၣ်ဘၣ် ထၢဖှိၣ်မုၣ်ခွါသံ အမ့ၢ်အနၢ်နီၣ်လီၤ. အကွီဘၣ်ပခိၣ်နၢ်ဆၢပူၤတယၢ်, မုၢ်မုၢ်လဂၤ ဘၣ်အၣ်စိအၣ်စၢ်စၢၣ်အဂၤယီၤ ယစဲးထၢၣ်ဘၣ်ဝဲနီၣ်တၢ် နသံၣ်နၢစ့ၣ် လူၤဘီထၢၣ်အခါ ယအဲၣ်ဒိးဘၣ်ဝဲ ကျၢအၣ်န့ၢ်ထၢၣ် စယိလိာ်ယိဒီနီၣ်လီၤ. မုၢ်မုၢ်နီၣ်ဘိ ဘိနသံၣ်သံယၤထီၣ်ဝံၤအသိး ညါရှၢၣ်စၢၣ်သံအါမးနီၣ်လီၤ. အဝံၤအစၢၣ်အစိအၣ်စၢ်စၢၣ်အဖၢ အနံၣ်အဃ့အလၢ်စ့ၣ် လၢထံထၢၣ်ထၢၣ်ဘၣ်ဝဲဒူဒူၣ်လံနီၣ်လီၤ. အနီၢ်နီၢ်မး ပၢ်လၢနၢနၢ တခိၣ်ထၢၣ်အနံၣ်အါမးနီၣ်လီၤ. မုၢ်မုၢ်နီၣ်ဘိ အံၤကဲသံနီၣ် အံၤအဃ့န့ၢ်ထဲစွာဘိ အၣ်စၢ်ဝဲသံမွဲအ့ၣ်ဧါ. စလဖးယီၤ မုၢ်မုၢ်လီၤဖံးနဲၣ်ထဲဝဲစီနီၣ်မး ယသံယၤဘၣ်လီၤ. စံးမၤခလၢ် ထီၣ်လိာ်ဝံၤအါမးအခဲနီၣ် လမွဲဘၣ် အဖုၣ်အဒံ ပဝဲသံၣ်အဂၤ စမါလိာ်လ့စီ လိာ်ဝံၤအကၢဒူၣ်ထၢအခဲနီၣ် အံၤထီၣ်န့ၢ်ထၢၣ်ဝဲနီၣ် ဘၣ်ယိၣ်အဆီ အၣ်စိအၣ်စၢ်ထၢၣ်စၢၣ် ဘိနီၣ်သိး အဝံၤနီၣ်လီၤ. စလဖးယီၤ နသံၣ်မွဲကသံယၤအ့ၣ်လီၤ. မုၢ်မုၢ်နီၣ် လီၤဖံးနဲၣ်အံၤဝဲစီလါနၢ်ဂ့ၤ လလီၤသံယၤအံၤဘၣ်နသံၣ်နီၣ်လီၤ. ဘၣ်နလၢ်နီၣ် နသံၣ်စ့ဒ့ၣ်အထီနီၣ်တၢ် အံၤလီၤဖံးနဲၣ်ထၢၣ်နသံၣ်နၢစ့ၣ် မွဲကသံယၤဝံၤအ့ၣ်နီၣ်အဆီ လၢစဲးထၢၣ်ဘၣ်နၢမ့ၢ်နီၣ်လီၤ. မွဲအထီနီၣ်မး ဝဲစီစ့ၣ် လၢသံယၤနၤသံဘၣ်ထံထံဆးဆးနီၣ်လီၤ. ယသံယၤထၢၣ်ဒၣ်လၢ ထီၣ်ကန့ၢ်အဂၤကမ့ၢ်နီၣ်လီၤ. စနီၣ်အဆီ တခါမုၢ်မုၢ်ကစဲးထၢၣ်စၢၣ်နၢမ့ၢ် ယလၢအဃုာ်အဃၣ်ထၢၣ်ဘၣ်နၢမ့ၢ်နီၣ်တၢ် အထီဘိယီၤ ယစီမီၤအဃၣ်ထၢၣ်ဒၣ်ကစၢ်မး ယသံယၤထၢၣ်ထဲဘၣ်ဝဲ စၢၣ်အယီၤ မွဲပမၤစီမၤနၢထၢၣ်စၢၣ်အဂၤအဖၢနီၣ်လီၤ. အကွီဘၣ်ပခိၣ်နၢ်ဆၢဖု ထၢဖှိၣ်မုၣ်ခွါထံသိးသံၣ်ထီလိာ်ဂၢၢ် မွဲဘၣ်ဃးလၢအဂၤအဖၢယီၤ ယအဲၣ်ဒိးလီၤဖံးနဲၣ်ထၢၣ်အံၤဘၣ်နသံၣ် စၢၣ်အဂၤအဖၢလမ့ၢ်နီၣ်လီၤ. ကစၢ်အိၣ် နံၤစ့ဘၢၣ်လဂၤ ကိးဖ့သိထၢၣ်အထံအသိး ဘိကအမုၢ်နၤစၢၣ်အဂၤနီၣ်လီၤ. အဝံၤနီၣ် အၣ်ထဲအၣ်ဖီၣ်ထၢၣ်ဝံၤလီၤ. အဝံၤကအၣ်ဖီၣ်ထၢၣ် စဖဲစယၤအဂၤ အၣ်ဃၣ်ထၢၣ်ဝံၤအထီၣ် သးနၢ်အဃ့ခွဲးထံလာ်နီၣ်လီၤ. စနီၣ်အဆီ အမၢၣ်အဖုခွါ လ့အၣ်ဃ့ဝံၤနီၣ်လီၤ. ဖုခွါဧၢ, လ့အၣ်ဃ့ထံလာ်နၢထူၣ်ဘ့ၣ်, နၢၼ်ႉႁွိၼ်ထီလႃႉ အထေႃႇၶူဝ်း အၼိၼ်ႇႁူပႃႇလၵေႇ သႃႇပႃႇလၵေႇ အၼေႃႈတႃႇ အၽူႈၵႂႃႇသိတ်ႉသိူဝ်ႇထႆး ယတိယႃႇဝေႇ လႃႇၼၼ်ႇ ဢီႇအၼိၼ်ႇပႃႇၼေႃႇ မငႃႇၼႃႇဢေႇယႃႇ။ ဢၢႆၵုၺ်ပႃႇပၶူဝ်းၼႃႇ သိူဝ်ႇၽူႈတႃႇပၼ်ႇၽူႈတီႈယႂ်ႇ သိုဝ်ႇအၵၢၼ်ႇယွင်ႇ ပသွင်ႇမွင်ႇ ဢႁႃႇထၢၼ်ႇတႆးသိူဝ်ႇတီႈ ဝႆႉတီႈထႃႇတီႈအၵၢၼ်ႇ သၵႃႇသၵၢႆ လႃႇဢဝ်ပႃႇလႃႇၼၼ်ႇၵီႈ ပတဝၼ်ႇၽူႈတီႈအၵၢၼ်ႇ သိုဝ်ႇအၵၢၼ်ႇယွင်ႇ တဝၼ်ႇၵႃႇယွင်ႇတီႈၼေႃႈလဝ်ႈ။ ပၶူဝ်းၼႃႇသိူဝ်ႇၽူႈတီႈယႂ်ႇ ထွင်လိူဝ်မိုဝ်းၵႃႇလၢၼ်ႇ အၶိင်ႇ အထီးအသူၵႆႇထွင်အထေႃႇ ဢၼ်ထၢၼ်ႇသၢၼ်ႇသဢဝ်အထေႃႇၼေႃႈ သိတ်ႉသိူဝ်ႇထၢၼ်ႇပႃႇ သိုဝ်ႇအၵၢၼ်ႇအၽၼ်းယေႃးၼေႃႈလဝ်ႈ။ အဝေႇအထီးအသူလၽႃႇၼၼ်ႉသေ သိတ်ႉထၢၼ်ႇသိုဝ်ႇ အၼိၼ်ႇပႃႇဝေႇၵွင်ႇ ၵလိူဝ်ႇဢၼ်ႁွိၼ်ဢေႇၼေႃႈ ပႃႇၼလႆႈအၶျွင်ႇ ဢၼ်ႁႃႇထၢၼ်ႇဝေႇလၼေႇပႃႇတႄႉ ထေႃးမီႇထေႃးမႃႇထၢၼ်ႇဝေႇၼေႃႈလဝ်ႈ။ သၼေႃႇအၶျွင်ႇ ၼီႇၸီႇပၼ်ႇလၵႃႇ လဝ်ႈၽိၼႄႇထၢၼ်ႇဝေႇ အဝေႇအသထုပ်ႉသိူဝ်ႇသိုဝ်ႇ ပူႇယေႃးတူႇၼေႃႈလဝ်ႈ။ ပႃႇလိူဝ်ဢၼ်သႃႇထီလႃႉလၵႃႇၼေႃႈ အထီလႃႉအၼိၼ်ႇ လႁူပႃႇလႃႇၼၼ်ႇၵီႈ မႃးလၢၼ်ႇသျႃးဝေႇ အၼိၼ်ႇသွႃႇပူႇ အဝေႇၼေႃႈ အၵၢၼ်ႇအၽၼ်းၵႃႈဢဝေႇလမႆႈမႆႈၼေႃႈလဝ်ႈ။ သိုဝ်ႇဢၼေႃႈ ၵမွဲဝေႇ အထွင်ၵလူဝ်ႇဝေႇ ဢမႃႇအၶျွင်ႇလဝ်ႈ။ အၼေႃႈတႃႇ ပတိယႃႇဝေႇလႃႇၼၼ်ႇၵီႈ ပဢၼ်ၼီႇထၢၼ်ႇ အၶွၼ်ႇဢယႃႇၵွင်ႇ ပၵၢၼ်ႇႁွိၼ်ထၢၼ်ႇၵၸၢင်ႇ ၵၵႆႇဝေႇပူႇ ပဢၼ်လႆႈဢၼ်လဝ်ႈထၢၼ်ႇသိုဝ်ႇၼေႃႈလဝ်ႈ။ ၵႆႇဝေႇပူႇတူႇ သယၢၼ်ႇတိူဝ်ႇယၢၼ်ႇတႃႇ လႃႇဢဝ်ပႃႇ ပႃႇလၵႃႇၼေႃႈလဝ်ႈ။ အထီးသူလၽႃႇ ဢၼ်သၢၼ်ထႆးဝေႇ မွဲသိုဝ်ႇအၵၢၼ်ႇအၽၼ်းယွင်ႇ တဝၼ်ႇပႃႇၵႃႇၵွင်ႇ ၵႃႇသႃႇၶွႆႈတီႈၼေႃႈ ပႃႇၵမွဲၵႃႇ အဝေႇသိတ်ႉသိူဝ်ႇထႆးပႃႇဝေႇ ဢေႇ သိုဝ်ႇဢယွင်ႇ ဢဝ်သႃႇထၢၼ်ႇဝေႇတႃႇထေႇယေႃးၼေႃႈလဝ်ႈ။ သိတ်ႉသိတ်ႉၶူၵ်ႉၶူၵ်ႉ အၵၢၼ်ႇအၽၼ်းလႃႇၼၼ်ႇၵီႈ မွဲလတေႃႇလလွင်ႈပႃႇသိုဝ်ႇယွင်ႇ ၵႁိၼ်လၢၼ်ႇဝေႇတႃႇလိူဝ် ၵၢၼ်ၶူႈၶလူင်ၽႂ်တီႈၼေႃႈလဝ်ႈ။ ပႃႇၵူႈတီႈၵူႈၵၢင်ႇ ၵသွင်ႇမွင်ႇ ဢၼ်ႁႃႇထၢၼ်ႇသိုဝ်ႇ ၵတိတႃႇလိူဝ် အၶွၼ်ႇဢယႃႇအၵၢၼ်ႇ ဢၶွင်ႇဢတႃႇအၵၢၼ်ႇၼေႃႈလဝ်ႈ။ သိုဝ်ႇအၵၢၼ်ႇအၽၼ်းယွင်ႇ သိတ်ႉသိတ်ႉၶူၵ်ႉၶူၵ်ႉလဝ်ႈ ဢရေႇတူႇဢဝ်ဢေႇ ၵၢၼ်ႁႃႇထၢၼ်ႇဝေႇ ပူႇယေႃးတူႇ လသူသျႃးတီႈၼေႃႈလဝ်ႈ။ ဢၼေႃႈသွႃႇပူႇ ပၵပျၢၼ်ႇထၢၼ်ႇ ၵၢၼ်ၶူႈၶလူင်အၵၢၼ်ႇ ပသွီးထၢၼ်ႇလိူဝ် ဢလၢၼ်ႇၶၢႆႇယွင်ႇၼေႃႈဢၶျွင်ႇ ၼီႇၸီႇပၼ်ႇ သိတ်ႉထၢၼ်ႇဝေႇ ပူႇၼေႃႈတူႇလဝ်ႈ။ ဢၢႆၵုၺ်ပႃႇ ထႃႇပွႆးမိုဝ်းၶႂၢင် တႃႇပၼ်ႇၽူႈတီႈလၽႃႇၼၼ်ႉသေ ဢထေႃႇလိူဝ်ယႃႇအၵၢၼ်ႇ ပၵလိူဝ်ႇၵႆႇထၢၼ်ႇ ဢလူႇတူႇႁွေႇတူႇဢဝ်ပႃႇလၽႃႇ ပသျႃးဢတိူဝ်ႇဢတႃႇဢဝ်ပႃႇလၽႃႇၼေႃႈလဝ်ႈ။ ဢၼေႃႈမႃႇ ဢထေႃႇလိူဝ်ယႃႇ ၵႁိလႃႇထၢၼ်ႇဝေႇၼေႃႈလဝ်ႈ။ ဢထေႃႇလိူဝ်ယႃႇၼေႃႈ ဢဝ်ဝေႇတႃႇလိူဝ် ထႃႇပွႆးမိုဝ်းၶႂၢင် ထီးသူတီႈ ဢသူႇၽႂ်မွဲဢေႇၵႃႇ ဢၼေႃႈတႃႇ မွဲသတေႃႇသလွင်ႈဢဝ်ဝေႇ ဢလူႇဢလႃႇလၽႃႇၼေႃႈ လိူဝ်သိတ်ႉတိတ်ႉဢထေႃႇယွင်ႇ ၵပႃႇသႃႇထၢၼ်ႇမႃးလူဝ်ႇဝေႇအၵၢၼ်ႇ ဢရေႇတူႇထႃႇလူဝ်ႇဝေႇဢမႃႇလဝ်ႈ။ သယူႇလူဝ်ႇယူႇတွင်ႇထၢၼ်ႇသိုဝ်ႇလမႆႈၼေႃႈ ဢတွင်ႇဢထေႇဢၵီႇဢပႃႇမႃႇ ပၵလိူဝ်ႇဢၼ်ၼီႇထၢၼ်ႇဝေႇလဝ်ႈ။ လိူဝ်ပၵၢႆႇၼေႃႈဢၶျွင်ႇ ပႃႇဢၵူႇၵႃႇဢတႃႇမႂ်ႇ ပႃႇၵႃႇၵွင်ႇၵႃႇသႃႇဝေႇ သၢၼ်ႁူႇဢၼ်ၶႃႈ သၵၢႆဝႃႇထၢၼ်ႇသိုဝ်ႇၼေႃႈ ပူႇပလမႃႇထၢၼ်ႇပႃႇဢၵၢၼ်ႇ ပႃႇထႃႇတိူဝ်ႇထႃႇတႃႇၼေႃႈလဝ်ႈ။ ပူႇယသိတ်ႉထႃႇဝေႇဢတူႇ သႃႇထၢၼ်ႇလိူဝ် သိတ်ႉသိတ်ႉၶူၵ်ႉၶူၵ်ႉဢၽႂ် ၵၢၼ်ၶူႈၶလူင် ပႃႇၵႃႇၵွင်ႇၵႃႇသႃႇထၢၼ်ႇသိုဝ်ႇ ၽႂ်တႃႇလၽႃႇ ၽႅဝ်ထၢၼ်ႇဝေႇၼေႃႈလဝ်ႈ။ ဢသိုဝ်ႇဢထေႃႇပူႇယွင်ႇ ပူႇပတိယႃႇထႃႇဝေႇဢတူႇ ၵၢၼ်ၶူႈၶလူင်ယွင်ႇ ပႃႇလၵႃႇပႃႇလၵႃႇ ၶရႃႇပႃႇလၶရႃႇ ဢၼ်လူႇလူဝ်ႇထၢၼ်ႇတႃႇ ဢလၢၼ်ႇဢၵျၢႆႇလၽႃႇတႄႉ လိူဝ်လတေႃႇလလွင်ႈပႃႇသိုဝ်ႇဢၽႂ် တူင်ႇထၢၼ်ႇဢၵၢၼ်ႇဢပႃႇဢမႆႈမႆႈယွင်ႇ လၵလိူဝ်ႇမႃးထၢၼ်ႇပႃႇသိုဝ်ႇလၽႃႇၼေႃႈ မႃးထၢၼ်ႇဝေႇၼေႃႈဢၶျွင်ႇ ပသျႃးၵၵႃႇတႄႉၵၵႃႇ သသူၼႆႉလၢၼ်ႇသျႃးဝေႇၵွင်ႇ ယူႇထၢၼ်ႇလူဝ်ႇတႃႇတႃႇလိူဝ် သၢၼ်ဢၼ်ယူႇသတႃႇၵႅင်ႇၵၢၼ်ႇသိုဝ်ႇၼေႃႈလဝ်ႈ။ ပၶူဝ်းၼႃႇသိူဝ်ႇၽူႈတႃႇပၼ်ႇၽူႈတီႈယႂ်ႇ ဢီႇၵယူႇထၢၼ်ႇတႃႇလိူဝ် ၵၵႆႇတူႇၵႆႇမိုဝ်း ဢသထုပ်ႉသလိူဝ်လမႆႈဢၽႂ်သွႃႇပူႇ ဢဝီႇတီႇဢၼၼ်ႉၶွင် ၵႁူႉထၢၼ်ႇဝေႇလႃႇၼၼ်ႇၵီႈ ဢတိူဝ်ႇၶီႇတႃႇလႆႈ ဢလူႇတူႇႁွေႇတူႇလၽႃႇၼေႃႈ လိူဝ်ဢတႃႇမႂ်ႇၽႂ်တႃႇပႂ်ႇ ၵထၢႆႇလႃႇမႃးၶွႆႈဝေႇလသိတ်ႉသိတ်ႉၼေႃႈလဝ်ႈ။ သမႃႇဢတႃႇပူႇၼေႃႈတူႇဢၶျွင်ႇ ယႃႇၼႆႉ 22 ဢထေႃႇယွင်ႇ ပၵၢၼ်ၶူႈၶလူင်ၼေႃႈ ပႃႇတႃႇသိုဝ်ႇယႃႇဝေႇတႃႇလိူဝ် ၶွင်သျႃးၵႃႇၵွင်ႇဝေႇ ဢသၼုင်ႇသၼႃႇၼေႃႈလဝ်ႈ။ ၵၵႃႇၵွင်ႇၵႃႇသႃႇထၢၼ်ႇဝေႇတႄႉ ပူႇတီႈလႆႈၼေႃႈ ပသိတ်ႉထၢၼ်ႇလတီႈပႃႇၼေႃႈလဝ်ႈ။ သိုဝ်ႇဢယွင်ႇ ပတေႃႇထၢႆႇလၼေႇပၢင် တိူဝ်ႇၶီႇတႃႇလႆႈလၽၢင် အစလန်းစ့လန်းယွာ စ့လဖၣ် ကမွဲဝ့ၤသံလီၤ. စနိၣ်အချွ နသံအသးမုၢ် ကျ့စ့ဂဲဝါထၢၣ်ဝံၤဒၣ်လၢ အသးမုၢ်အစလ့ထၢၣ်လ့ထီၣ်အထီၣ် မွဲပဆါအသၢအသးအဝ့ၤ အစဂဲစဝါ အစကျ့စ့ အစလူစချဲ အစးအီၣ်သးမုၢ်လဖၣ်နီၣ် ဘၣ်ဖံးနဲၣ်ထၢၣ်ဝံၤအဂၤ ယအဲၣ်ဒိးမၢလိထၢၣ်ဘၣ်ဝံၤလီၤ. ဘိစချဲဒီးအဝ့ၤ အီၣ်မုာ်မုာ် သံမုာ်မုာ်အသိး အံၤပအီၣ်ဘိနီၣ်သိးသံယိစွာဘိ အခီပညီ လၢဃ့ဝ့ၤပၢ်လဂၤအသးမုၢ်နီၣ် ပကဒိးန့ၢ်ဘၣ်ဝံၤလီၤ. အနီၣ်စွာဘိ ဘၣ်ကဲထၢၣ်ပဆါအသးမုၢ်ယီၤ အခီၣ်အတၢ်အီၣ်ယိနီၣ်လီၤ. အကွံဘၣ်ပခိၣ်နၢ်စၢဖှိၣ်သံၣ်ထီၣ်အလိၤ မွဲဒိးန့ၢ်ဘၣ် ကစၢ်ယွၤ အစမုၢ်စလၢ် စမုၢ်စဆူ စဆူဂံၢ်ဆူဘှါ ကိးဒံကိးဂၤလၢ်စ့ၢ်. အကွံဘၣ်ပခိၣ်နၢ်စၢဖှိၣ်သံၣ်ဧၢ, မုၢ်ကနံၤယီၤ RVA လၢခွဲလုၢ်စမွဲစတီၤ ခၣ်အ့ရှါ စှၤလၢအလုၢ်စကိထံၣ်ဃိဒီးယီၤ, ယၤဖံးကနုာ်ဖီၣ် ကြၢးလၢနံၣ်အ့ဘၣ်နသံ, စသီၣ်လုၢ်ယွၤလုၢ်ယွၤထၣ်အဂၤနီၣ်, စဘိၣ်ဘၣ်ထၢၣ်ယွၤနီၣ်, နၢ်ဆၣ်သၢဂၤယွၤလဂၤအစမၤအဂၤနီၣ်လီၤ. လၢစဘါဆူၣ်ဖးနီၣ် စဆူၣ်ဂ့ၤဆူၣ်ဘှါ ဖးကစၢ်ယွၤဧၢ, နဆူၣ်ဂ့ၤဆူၣ်ဘှါဘၣ်နဖိခွါယ့ၣ်ၡူးသိး, ကစၢ်ယ့ၣ်ၡူးဆူၣ်ဂ့ၤဆူၣ်ဘှါဘၣ်ပဝဲသ့ၣ်ကိးဂၤနီၣ်လီၤ. ပထိၣ်ဆၢန့ၢ်ဘၣ်စဆူၣ်ဂ့ၤဆူၣ်ဘှါနီၣ် အီၣ်ဂဲၤဝ့ၤလၢယွၤအအိၣ်နီၣ်လီၤ. ပၢ်လၢအန့ၢ်ဘၣ်စဆူၣ်ဂ့ၤဆူၣ်ဘှါလဖးနီၣ် လၢအဝဲသ့ၣ်အဂၤ မွဲစလါစဖၢအီၣ်ဝ့ၤလီၤ. လၢစဘိၣ်ထၢၣ်ဘါထၢၣ်ယွၤနီၣ် ကစၢ်ယ့ၣ်ၡူးဒဲးစးအီၣ်ကီၢ်ဖိသ့ၣ် အစကၢဖျိးအီၣ်ယံၤဆှီနီၣ် ပဒၣ်ဘၣ်ထံထံၣ်ကျါကျါန့ၢ်ဝ့ၤလီၤ. စၢအနီၣ် ပစးအီၣ်ကီၢ်ဖိသ့ၣ်ကိးဂၤ လၢအမၤဝ့ၤအသၢၣ်အီၣ်သးအီၣ်အခီၣ်အတၢ်အီၣ်ဝ့ၤ အစမၤကမံၤနီၣ်လီၤ. စဘိၣ်ထၢၣ်ဘါထၢၣ်ကစၢ်ယွၤ လၢအစမၤအစ့ဃံးနီၣ် ပစးအီၣ်ကီၢ်ထၢဖျိးယၤ မွဲကဲထၢၣ်စပှံစထၢသးလၢအီၣ်ဘၣ်လီၤ. လၢစဘိၣ်ထၢၣ်ဘါထၢၣ်ယွၤနီၣ် စလီလၢစသးထိၣ်အပြၢ စစုစနၢဒဲး စလၢထၢၣ်သးသ့ၣ်နီၣ်လီၤ. အနီၢ်မး ပစးအီၣ်ကီၢ်ဖိသ့ၣ်နီၣ် ကကဲထၢၣ်အသူၣ်အသးတၢ် ကန့ၢ်ထဲဘၣ်အစမၢၣ်သး လၢသးမုာ်စ့ဃံးအစမၤစၢၤနီၣ်လီၤ. စးအီၣ်ကီၢ်ကဖျးလၢ လ့ဃ့ထံၣ်ဃ့ခၢၣ်ကပာ်ဝ့ၤတၢ် ကကဲခံဆါလၢစးအီၣ်ကီၢ်အစယံစဆှီကန့ၢ်ဝ့ၤလီၤ. လၢစဘိၣ်ထၢၣ်ဘါထၢၣ်နီၣ် လၢသးမုာ်စ့ဃံးနီၣ် ပၢက့ၤဘါဆူၣ်ဖး လၢဖးကစၢ်ယွၤအအိၣ်နီၣ်လီၤ. လၢစဘိၣ်ထၢၣ်ဘါထၢၣ်ယွၤနီၣ် ပဒၣ်ဘၣ်ပခရံာ်ဖိသ့ၣ်အခၢၣ်ထံးအခၢၣ်ဃၢဒဲး အစထူၣ်စူၤသ့ၣ်နီၣ်လီၤ. လၢစဘိၣ်ထၢၣ်ဘါထၢၣ်ယွၤနီၣ် လၢပသးခံဘၢပသံၣ်ယၤဘၣ် ကစၢ်ယွၤအၢႆႈအပုၢ်ခွါယေၡူၼီႇ ဖးကစၢ်ယွၤ အသၢၢ်ၵူဝ့ၢ်လၢပဂၢၼ်ႇ ဢဝ်သၢၼ်လၢထၢၣ်ဝ့ၢ်လၢနီၢ်လီၤ. ဘိနီၢ်သိ အသမေၣ်ဃီဝ့ၢ်နီၣ် အသလၢလၢ်ကမ့နီၣ် ပဢၢ်မၢၼ်ဘၣ်ပသးလၢသထူၣ်နၢႆတၢနၢႆအဖၢၣ် လၢပသဢၢ်မၢၼ်သးအခဲ ပသဘၣ်သူၣ်ဖးထီလိာ် ပကဘၣ်ဢၢ်မၢၼ်လၢသးမုၢ်ဆ့ဃံ အဆၢလထံၣ်ဘၣ်အဂၤနီၣ်လီၤ. သဘိၣ်ထၢၣ်ဘါထၢၣ်ကစၢ်ယွၤနီၣ်ဒဲး သသီအံၤယွၤလုၢ်ယွၤထါနီၣ် လၢသၢကီၢ်အသမာ မၢဝ့ၢ်အထီၣ်ထၢၣ်ကမ့လီၤ. သသီယွၤလုၢ်ယွၤထါနီၣ် ဆၢအသးလၢသဘိၣ်ထၢၣ်ဘါထၢၣ်ယွၤအသမာနီၣ်လီၤ. အနၢ်ထၢၣ် လၢမ့ၢ်သးသလုၢ်ထၢၣ်ဖၢၣ် ကစၢ်ယေၡူကလၢထၢၣ်အသး ဘိပၡါလဂၤအဂၤနီၣ် မၤကၢၢ်ထၢၣ်ဝ့ၢ်ထီလိာ်နီၣ်လီၤ. ပၢ်လၢအသီယွၤလုၢ်ယွၤထါလဂၤဒဲး ပၢ်လၢအခိၣ်နၢ်ယွၤလုၢ်ယွၤထါလဖးနီၣ် ကစၢ်ယေၡူအသလၢလၢ်ဖၢၣ်နီၣ် ပၢ်ဝ့ၢ်နီၣ်လီၤ. ပကဘၣ်ကိးသိးဘိးပၡါလၢကစၢ်ယေၡူအီၤနီၣ်လီၤ. ပၢ်လၢအဘၣ်သီလူယွၤလုၢ်ယွၤထါလဖးနီၣ် ကဘၣ်ဆ့ဃံဝ့ၢ်လၢသဒၢဘၣ်တၢ် ကဘၣ်နာ်သ့ၣ်ထၣ်ကစၢ်ယေၡူအသလၢလၢ်အသၢမၢၼ်သးအဂၤနီၣ်လီၤ. ကဘၣ်မၤဝ့ၢ်လၢသယိယၢၼ်ယွၤ ပၢ်လၢအခိၣ်နၢ်ယွၤလုၢ်ယွၤထါနီၣ် ကဘၣ်ဆ့ဖျံးဝ့ၢ်လၢသဒၢဘၣ် လၢသခိၣ်နၢ်ယွၤအလုၢ်အထါ လၢအသးဢီၤလၢယွၤအဂၤသ့ၣ်နီၣ်လီၤ. သသူၣ်ဂ့ၤသူၣ်ဘှါနီၣ် မၢဝ့ၢ်လၢယွၤဖံးအံၤဘၣ် ပသးမၢၼ်ကဆၢၣ်အသးလၢယွၤအီၤနီၣ်လီၤ. သသူၣ်ဂ့ၤသူၣ်ဘှါအသချဲနီၣ် အခီပညီဢီၤဝ့ၢ်လၢ သဘိၣ်ထၢၣ်ဘါထၢၣ်ယွၤ စ့ခိၣ်စ့တၢ် ဘၣ်သဒၢလၢကစၢ်ယွၤအသလုၢ်ထၢၣ်ဝ့ၢ်ကမ့လီၤ. အသူၣ်ထၢၣ်လၢသဒၢလၢပမုၢ်ပခွါနီၣ် ကစၢ်ယွၤသူၣ်ဂ့ၤသူၣ်ဘှါဘၣ်အဝဲသ့ၣ်လီၤ. လၢ်နၤ အဝဲသ့ၣ်ထီလၢသဒၢဘၣ် သဘၣ်မၤနီၣ် ဘၣ်ထိၣ်သဆူၣ်အၢထဲနီၣ်လီၤ. အနီၣ်အဝဲသ့ၣ်မၤသဒၢဘၣ်အဂၤနီၣ်လီၤ. အနီၣ်ပသ့ၣ်ညါနာ်သ့ၣ်ဘၣ်လၢသသူၣ်ဂ့ၤသူၣ်ဘှါဒဲး သဘၣ်ဆူၣ်အၢအဂၤသ့ၣ်နီၣ်လီၤ. မ့ၢ်စ့ၢ်ပနီၣ် ပၢ်မၢၼ်ပသးလၢဂၢၢ်ခိၣ်ဖၢယီၤ ပကန့ၢ်ဘၣ်သသူၣ်ဂ့ၤသူၣ်ဘှါအဂၤနီၣ် ပကဘၣ်ကျၢၢ်သုးဝ့ၢ်ကိးနံၤလီၤ. မ့ၢ်သးသလုၢ်ထၢၣ်ဖၢနီၣ် သဘါသူၣ်ဖးလဖးနီၣ် ပထိၣ်သၣ်န့ၢ်ဘၣ်သသူၣ်ဂ့ၤသူၣ်ဘှါလၢယွၤယေၡူးခရံာ်အီၤနီၣ်လီၤ. မ့ၢ်သးသလုၢ်ထၢၣ်ဖၢနီၣ် ကစၢ်ယေၡူးအနၢသၣ် ဂဲၤအန့ၢ်ပၡါအသကဲး ထိၣ်သံသးလၢထၢၣ်စူၤယၤအလီၢ် မၤထၢၣ်ဒဲးသ့ၣ်နီၣ် ပပာ်ဝ့ၢ်လီၤ. ပကဘၣ်ဢီၣ်မၢၼ်ဢီၣ်ဂဲၤလၢဂၢၢ်ခိၣ်ဖၢယီၤ ဘိကစၢ်ယေၡူးအသချဲ အသသီလူၤအံၤဘၣ် လၢပနၢ်ဂၢၢ်ထၢၣ်ဘၣ် လၢလၢဆ့ဃံဖၢနီၣ် အံၤပၢ်မၢၼ်လၢလၢဆ့ဃံအသသီအံၤဘၣ်နီၣ်သွၣ်ဘိ သသူၣ်ဂ့ၤသူၣ်ဘှါနီၣ် ပကန့ၢ်ဘၣ်တစှၤလံလီၤ. အံၤမ့ၢ်ပခိၣ်နၢ်စုပူၤသ့ၣ်အီၤအလီၢ်နီၣ် မ့ၢ်သးသလုၢ်ထၢၣ်လၢအဘၣ်နီၣ် ဖီလၢဆ့ဃံ အန့ၢ်ဂဲၤဘၣ် လၢယွၤအသချဲအသီၣ်ထါအံၤဘၣ် လၢလၢဆ့ဃံဖၢနီၣ်လီၤ. သသူၣ်ဂ့ၤသူၣ်ဘှါနီၣ် ဢီၣ်ဂဲၤဝ့ၢ်လၢယွၤအီၤနီၣ်လီၤ. ကစၢ်ယေၡူးအန့ၢ်ပၡါအသကဲး ထိၣ်သံသးနီၣ် လၢအသသီသချဲထၢၣ်ဘၣ်လဖးနီၣ် လၢပဂၢၢ်အခီၣ်အတၢ်ဢီၣ်ဝ့ၢ်လီၤ. အံၤမ့ၢ်ပစီမီၣ်အဃၣ်ထံထံနီၣ် လၢပဂၢၢ်ပန့ၢ်ဘၣ်သသူၣ်ဂ့ၤသူၣ်ဘှါလီၤ. အကွံဘၣ်ပခိၣ်နၢ်စုပူၤသ့ၣ်ဧၢ, မုၢ်ကနံၤယီၤလၢသသီလူၤယွၤလုၢ်ယွၤထါနီၣ် လၢပဂၢၢ် သဘိၣ်ထၢၣ်ဘါထၢၣ်ယွၤနီၣ် အကၢဒုးဝ့ၢ်နါမးလီၤ. ပကဘၣ်သ့ၣ်ညါထါလီၤ. သီကီၢ်ဖူလဂၤ လၢအသးမၢၣ်ဖၢ သဘိၣ်ဘါထၢၣ်ယွၤနီၣ် ကဘၣ်အီကံၢ်ဝ့ၢ်အလုၢ်ဒူၣ်သိး ကဘၣ်မၤဝ့ၢ်လၢသယိယၢၼ်ပာ်ကၤအဖၢ လၢသသးဢီၣ်ဝ့ၢ်လၢယွၤအတဲလၢထၢၣ်ဘၣ် လၢပကသ့ၣ်ညါစၢၤဒဲးဘၣ် ယွၤအခိၣ်တၢ်ဃူဝ့ၢ် လၢပၡါကိးဂၤအဖၢခိၣ်နီၣ်လီၤ. လၢပလ့ထၢၣ်မ့ၢ်သးသလုၢ်ထၢၣ်အခီၣ်အံၤနီၣ် ကစၢ်ယွၤဢီၣ်လၢ လၢစီၤဆိလၢနီၣ် ပသးဝံၣ်သံကျံထၢၣ်သသးဝံၣ် လၢမိၢ်ခိၣ်အသီၣ်လဖးအအီၤ ဘိၣ်ထၢၣ်ဘါထၢၣ်ယွၤအမ့ၢ်ယၤလဖးစၢၤယၤနီၣ်လီၤ. ပလ့ထၢၣ်မ့ၢ်သးသလုၢ်ထၢၣ် ပသးအံၤစဲးဝ့စဲးဝါ ပသးအံၤထီဝ့ၢ်လၢအဂုၤအဂၤအလၢ်နီၣ် သသူၣ်ဂ့ၤသူၣ်ဘှါအခီၣ်တၢ်နီၣ် မၢပကန့ၢ်ဘၣ်အ့ၣ်လီၤ. မ့ၢ်သးသလုၢ်ထၢၣ်ဘၣ် သစံၣ်စၢၣ်ထဲလဖးနီၣ် မၢပအီကံၢ်လုၢ်ထၢၣ်ပသးလၢပစံၣ်စၢၣ်ထဲ ယွၤဢီၣ်ဝ့ၢ်လၢပကျါနီၣ်လီၤ. အကွံဘၣ်ပခိၣ်နၢ်စုပူၤသ့ၣ်ဧၢ, မ့ၢ်သးသလုၢ်ထၢၣ်နီၣ် ကစၢ်ယ့ၣ်ၡူး အနၢင်ႇဆၣ် ဂၢႆႇလၢဝ့ၢ်လၢပကျါ လၢကူစဘီးထံးနီၣ်လီၤ. ပလူထၢၣ်စၢၣ် ပကူသၣ်ခါဒဲး ပဂၢႆထၢၣ်မ့ၢ်ဆါစလုထၢၣ် စီၤအီၣ်ကီၢ်ဖိသံးလၢဖၣ် ကဘၣ်ဘိၣ်ထၢၣ်ဘါထၢၣ်ဝ့ၢ်လၢ စယိၣ်ယၢၣ်စမါ အဃူအဒူၣ်ထၢၣ် ပဆါထၢၣ်လၢမုၢ်နံၤအစုၣ်ထၢၣ် လၢကစၢ်ယ့ၣ်ၡူးကၠၢၣ်ကၠၢၣ်နီၣ်လီၤ. စဘိၣ်ထၢၣ်ဘါထၢၣ်ယွၤနီၣ် လၢစီၤအီၣ်ကီၢ်ဖိသံးအဂၢၢ် မွဲဝ့ၢ်အကၢဒုၣ်ဝ့ၢ်ဒဲး ကဘၣ်မၤဝ့ၢ်တၡးနီၣ်လီၤ. ယွၤမူယိုထၢၣ်နၤ ပၢ်မၢလၢဂံၢ် တၢ်လၢစဖၢၣ်ဒဲး စခဲနၢၣ်အဝ့ၢ် လၢစသးဆၢမိၢ် ခိထၣ်အပူၤ နလၢလ့မှံဘၣ် လၢဂၤနၢ်ဆိ ယွၤမူယိုဒဲးနၤ ယိၤထီၣ်အထၢၣ် ပကွၢ်ထၢၣ်နၤ နထံနသိမၢ ယ့ၣ်ၡူးမူခိၣ်နၢ် ထီဒါနကိာ် ပၢ်ယွၤမူယိုနၤ နၢၣ်လၢသးလၢ ယွၤမူယိုထၢၣ်နၤ ယိုသ့ၣ်နံၤကျီ နဲလၢနဖၢသး မၤဒုးနသးဆှီ ယွၤမွဲပသိနၤ ဘိပယိၤသိ သိနၤအဝ့ၢ်ဒၣ် လၢထံဂၢၢ်အါ ယွၤမူယိုဒဲးနၤ ယိၤထီၣ်အထၢၣ် ပကွၢ်ထၢၣ်နၤ မုၢ်ကနံၤယီၤအဂၤ ပစၢၢ်ဃိထံၣ်ဃိဒီးနီၤ မွဲဝံၤဒၣ်ထုယီၤလီၤ. အၢၣ်ကွံဘၣ်ထီၣ်ဘှဲကံၣ်သိးထီၣ်အလိၤ မွဲနသံလၢဃ့ထၢၣ်မၤဝံၤဘၣ် ကစၢ်ယွၤအစၢၢ်စူၤဂ့ၤစူၤဘှါ ကစၢ်အၢၣ်စကွံ အစမုာ်စဆူၣ် ကိးဒံကိးဂၤလၢစ့ၢ်န့ၣ်.